ཏེ་ནེ་ད་ལྡི་ལི་བཞུགས་སེ་ཡོད་ཁན་ནི་ཏེ་ནེ་ལྡི་ལི་མིའུ་ཟིམ་སོ་མ་ཏེ་ནེ་བཞུགས་སེ་ཡོད་ཁན་ནི་ད་ཏེ་ནེ་སངས་རྒྱས་སི་སྐུ་འདྲ་གདུང་རུས། ད་ཏེ་གུན་དག་ས་ཨི་པར་ཐ་མའི་ནང་ང་མཇལ་ཡོད་ཡ་ལེ། གདུང་རུས་ཏེ་ད་ངོ་མ་བོ་རྩ་ཆེ་ཏེ་ཏེ་ནོག། ད་དག་ས་ལ་དྭགས་ས་གདན་འདྲེན་ཞུས་ཁན་བོ་ཨིན་ཏིག་འདུག་སམ་སམ་ཚོར་ཞིག་འདུག། ད་འོ་ཏེ་པར་ཐ་མ་ཏེ་ཨིན། ཏེ་ནེ་ང་དང་ཨི་སི་སྐོར་རྒྱས་པ་ཙོགས་ཏེ་འོ་ཏེ་པར་དང་པོའི་ནང་ཡོད་ཏེ་ཨིན་ཤག། ད་རྒྱས་པ་ཟེར་ན་མདོར་བསྡུས་ཤིག་ཨིན་ཤག། ཏེ་ད་པར་དང་པོའི་ནང་ཏེ་ན་ཨིན་ས་མཛད། इसको बाहर ले जाइए, शांत करा दीजिए बाहर।